କାଁଜେ କହେସନ୍, ଗୋଟିଏ ଚଲରାଶିର ପରିବର୍ତ୍ତନ ଉପରେ ନିର୍ଭର କରି ଅନ୍ୟ ଚଲରାଶିର ପରିବର୍ତ୍ତନକୁ। ଦୁଇଟା ଯଦି ଚଲରାଶି ଅଛେ, X ଟା ଗୁଟେ ଚଲରାଶି ଆର୍ Y ଟା ଗୁଟେ ଚଲରାଶି ହେଲେ, X ଚଲରାଶିର ପରିବର୍ତ୍ତନ ହେଲେ ଆମର୍ Y ଚଲରାଶିର ବି ପରିବର୍ତ୍ତନ ହେଇଯିବା। ବୋଇଲେ ଚଲନ ବୋଇଲେ ଯେ ବଦଲୁଥିବା, ବୁଝିପାରବ? ଇନେ ଦୁଇଟା ଚଲରାଶି ଦରକାର, ହେଲା, ଯେ କି ବଦଲୁଥିବା। ଗୁଟେ ପରିସ୍ଥିତି ଲେଖୁଛେ ଦେଖ, 1 କେଜି ଚିନିର ଦାମ 40 ଟଙ୍କା। କେତେ ଟଙ୍କା? ଟଙ୍କା। 5 କେଜି ଚିନିର ଦାମ କେତେ ହେବା? କମବା କି ବଢ଼ବା? 1 କେଜି ଯଦି 40 ହେଲା, 5 କେଜିଟା ବଢ଼ବା କି କମବା? ବଢ଼ବା। 4 ପଞ୍ଚା 20, 200 ଟଙ୍କା। ବୁଝିପାରଲ? କାଁ କହିଲି? 1 କେଜିର ଚିନିର ଦାମ 40 ଟଙ୍କା, 5 କେଜିର ଚିନିର ଦାମ 200 ଟଙ୍କା। ତ ଇନେ ଓଜନ, ଇଟା ଓଜନ ହେ, ହଁ କି ନି? ଇଟା ଦାମ ହେ, ହଁ କି ନୁହେଁ? ତ ଆମେ ଇଟା ଗୁଟେ ଚଲରାଶି, ଓଜନକେ ନେମା X, ଆଉ ଦାମକେ ଆମେ କାଁ କରମା? ଦାମକେ ଆମେ ନେମା Y। ଇନେ ଦୁଇଟା ଚଲରାଶି ହଉଛେ କି ନି? ଯଦି ଏକଟା ଯଦି ଆମର 40 ହେଲା, ପାଞ୍ଚଟା ଆମର କେତେ ହଉଛେ? 200 ଟଙ୍କା ହଉଛେ କି ନି? ତ ଇଟାକେ ଦେଖିକରି ତାର ଦାମ ବଦଲୁଛେ, ହଁ କି ନି? ଇଟାକେ ଦେଖିକରି ଏତ୍କି ଦାମ ହେଲା ବୋଲେ, ଇଟା ଦେଖିକରି ଏତ୍କି ଦାମ ହେଲା, ମାନେ ଓଜନକେ ଦେଖିକରି ସେ ଟଙ୍କାଟା ବଢୁଛେ, ଚାହେ ତ କମୁଛେ। ଯେତେବେଲେ ଆମର କମ୍ ଟଙ୍କା ଥିଲା ବେଲେ କମ୍ ଓଜନ, ବେଶୀ ଟଙ୍କା ହେଲା ବେଲେ ବେଶୀ ଓଜନର ଚିନି ହେଲା। ବୋଲେ ଏଟା ଦୁଇଟା ପରିସ୍ଥିତି ଲକ୍ଷ୍ୟ କରୁଛୁ, ଗୁଟେ ଓଜନର, ଗୁଟେ ଦାମର। ମାନେ ଏଇ ଓଜନକେ ପରିବର୍ତ୍ତନ ଉପରେ ନିର୍ଭର କରେ ତାର ଦାମଟା ବି ପରିବର୍ତ୍ତନ ହଉଛେ କି ନି? ତ ଆମର ଚଲ ରାଶି କି ହେଲା ଏଇଟା? ଏଇ ଦୁଇଟା ଆମର କାଣା? ଚଳ ରାଶି। ବୁଝିପାରଲ? ଚଲ ରାଶି, ଏ ଦୁଇଟା ଚଲ ରାଶି, ଇ ଓଜନଟା ତାର ଦାମ ଉପରେ ନିର୍ଭର କରୁଛେ, ଦାମଟା ଓଜନ ଉପରେ ନିର୍ଭର କରୁଛେ। ତ ଏଇ ଓଜନ ନିର୍ଭର କରିକା ଯେନ୍ ବଦଲୁଛେ କି ନି, ଇ ବଦଲବାଟାକେ କାଁ କହେସନ୍? ଚଲନ। କାଁ କହେସନ୍ କହିଲି? ଚଲନ। ବୁଝିପାରଲ? ପାରଲ କି ନି ପାରଲ? ପାରଲ ତ? ଗୋଟେ ଚଲ ରାଶିର ପରିବର୍ତ୍ତନ ଉପରେ ନିର୍ଭର କରି ଆଉ ଗୋଟେ ଚଲ ରାଶି ତାର ଉପରେ ନିର୍ଭର କରୁଛେ ତ? ହଁ, ତ ଏଟା ଏତେ ନିର୍ଭର କରିକେ ବଦଲବାଟାକେ କାଁ କହେସନ୍? ଚଲନ କହେସନ୍। ବୁଝିପାରଲ? ଓଜନକେ ଆମେ କାଁ କରଲା? ଓଜନକେ ଆମେ X।